ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ? ଭଲ୍ ଥିବେ। ମୁଇଁ ଆଏଜ୍ ନିଖିଲକେ କିନି ABCD ପଢ଼ାବି, ଅଙ୍ଗନବାଡ଼ି ଯିସି ବୋଲେ। ଆଗରୁ ନ ପଢ଼େଇଥିଲେ ନ ଜାନବା ଯେ ବୋଲେ ଆଏଜ୍ ପଢ଼ାବି କହୁଛେଁ ABCD। ହେନ୍ତା ଡେଲି ମୁଇଁ ଟିକେ ଟିକେ ପଢ଼ାସି ବୋଲେ ମୁଇଁ ଡେଲି ତାକେ ABCD ପଢ଼ାସି। ଆଉ ପଢ଼, ହେଁ? ମୁଇଁ ଯେନ୍ତା କହେବି ହେନ୍ତା କହେବୁ। A, A, B, B, C, D, E, F, F, G, G, H, H, I, I, J, J, K, K, L, L, M, M, N, N, O, O, P, Q, Q, R, R, S, S, T, T, U, U, V, V, W, W, X, X, Y, Y, Z। ମୁଇଁ ଯେନ୍ତା କହେବି ହେନ୍ତା କହେବୁ, ହେଁ? ହେଲେ ମନେ ରଖବୁ। A, A, B, B, C, C, D, D, E, E, F, F, G, G, H, H, I, J, J, K, K, L, L, M, M, N, N, O, O, P, P, Q, Q, R, R, S, S, T, T, U, U, V, V, W, W, X, X, Y, Y, Z। Z। A, A, B, B, C, C, D, E, F, F, G, G, H, H, I, I, କହ, J, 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 K, K, L, L, M, M, N, N, O, O, P, P, C, Q, Q, R, R, S, S, T, T, U, U, V, V, W, W, X, X, Y, Y, Z। Z। A, A, B, B, C, C, D, D, E, E, F, F, G, G, H, H, I, I, J, J, K, K, L, L, M, M, N, N, O, O, P, P, Q, C, Q, Q, R, R, S, S, T, T, U, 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 V, V, W, W, X, X, Y, Y, Z। Hello friends, ମୋର୍ ଭିଡିଓ କେନ୍ତା ଲାଗିଛେ? ଭଲ୍ ଲାଗିଛେ ବୋଲେ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ। ଆଉ ମୁଇଁ ନିଖିଲକେ ପଢ଼ଉଛେଁ, ଆଉ ମୁଇଁ ଯେନ୍ତା କହୁଥିଲି ସେ ସେନ୍ତା କହୁଥିଲା, ଦେଖି ଦେଖି ପଢ଼ି କହୁଥିଲା। ମୁଇଁ କହୁଥିଲି ବୋଲେ ମୋର୍ କହେବାର୍ ପଛେ ପଛେ ସେ ବି କହୁଥିଲା, ଆଉ ଭଲ୍ ବି ପଢ଼ବାର୍ ଲେଖେ ଲାଗୁଛେ ନିଖିଲ। ଆଉ ଆମର୍ ପାଠ୍ ପଢ଼ା ଭିଡିଓ କେନ୍ତା ଲାଗଲା ଯେ କହେବେ, କମେଣ୍ଟ ବି କରବେ।